ပါလီဇော်ပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်အတွင်းမှာ ဖြစ်ပျက်နေ အဖြစ်အပျက်တိနဲ့ တိုင်းရင်းသားလူမျိုးစုတွေ အသံကို DMG သတင်းဌာနကနေ ရခိုင်ဘာသာစကားနဲ့ ထင်ဟပ်တင်ဆက်ပီးထားစွာလေ့ ဖြစ်ပါရေ။ အေတပတ် တင်ဆက်ပီးလွှင့်ဖို့ သတင်းတိကတော့ ဌာနဆိုင်ရာဝန်ထမ်း အိမ်ထောင်ရှင်တိကို ဖဲသာထောက်ပံ့ပီးလွှင့်ဖို့လို့ AA က ပြောပါရေ။ ရခိုင်ပြည်တည်ဆောက်ရေးမှာ ပါဝင်နိုင်ဖို့ မွတ်စလင်မြန်မာတိ၏ အခန်းကဏ္ဍမြှင့်တင်ရေးကို AA က ဆောင်ရွက်နေပါရေ။ မိသားစု ကိုးယောက်၏ ဝန်ရေးဝန်ကို ငှားထားပြီးကေ ထမ်းဆောင်ပီးနေရေ လူတစ်ယောက်အကြောင်းကိုလေ့ တင်ဆက်ပီးလွှင့်ဖို့ ဖြစ်ပါရေ။ ဌာနဆိုင်ရာဝန်ထမ်း အိမ်ထောင်ရှင်တိကို AA က ဖဲသာထောက်ပံ့ပီးလွှင့်ဖို့လို့ ပြောပါရေ။ အာရက္ခတပ်တော် ULA/AA ထိန်းချုပ်နယ်မြေတိက ဌာနဆိုင်ရာအသီးသီးမှာ တာဝန်ထမ်းဆောင်နေရေ အိမ်ထောင်သည်တိ ကိုယ်ဝန်ဆောင်မိန်းခွန်တိနဲ့ အရှင်တိအတွက် သားသာလျှောက်ရှိရေး ထောက်ပံ့စရိတ်တိ ပီးလွှင့်ဖို့လို့ ဝန်ထမ်းအသိုင်းအဝိုင်းက သိရပါရေ။ ဇာဌာနကမဆို နှစ်ယောက်စလုံး ဝန်ထမ်းဖြစ်နေကေ ဝန်ထမ်းမိသားစုတိအတွက် တစ်လကို အိမ်ထောင်သည်ထောက်ပံ့စရိတ် ဖဲသာ 1 သိန်းနဲ့ ဝန်ထမ်းနဲ့ အရပ်သားဆိုကေ တစ်လကို ဖဲသာ 5 သောင်း ထောက်ပံ့လွှင့်ဖို့လို့ သိရပါရေ။ အာရက္ခပြည်သူအစိုးရကပါလေ ဒီဝန်ထမ်းတိအတွက်ပါ အရှင်တိအတွက်ပါ စဉ်းစားပြီးအတွက် ဟဲဆို လုံးဝကောင်းရေ လိုအပ်ဖိုက်တယ်ပါပါနော်။ ဒီက အေပါထောက်ပံ့စွာကတော့ လုံးဝကိုကောင်းပါရေ။ အရင်အစိုးရအဆက်ဆက်ကနေပြီးက အေပါထောက်ပံ့စွာတိ လုံးဝမဟိခပုံစံမျိုးပါလေ။ ဒီက အခုပိုင်းလုပ်တဲ့ ULA ကိုတော့ ကျွန်တော်ကတော့ လုံးဝ ကြိုဆိုပါတယ်လို့ ပြောချင်ပါတယ်။ ဟုတ်ပါ။ အမြဲတမ်းတာဝန်ထမ်းဆောင်နေ ဝန်ထမ်းတစ်ယောက်၏ တရားဝင်အိမ်ရှင်မဖြစ်စေ၊ အရပ်သူဖြစ်စေ၊ ထောက်ပံ့ငွေလိုအပ်တေ ကိုယ်ဝန်ဆောင်မိန်းခွန်လောက် တစ်ယောက်အတွက် ကိုယ်ဝန် 20 ပတ်ပြည့်ပြီးလို့ 21 ပတ်အတွင်းကို ရောက်ကေ တစ်လကို ထောက်ပံ့စရိတ်အဖြစ် ဖဲသာ 5 သောင်း ပီးလွှင့်ဖို့ပါ။ ရောင်ချောင်းတိအပြင် အရှင်မမွေးခွန် လိုအပ်တေပစ္စည်းတိ ဝယ်ယူဖို့ ထောက်ပံ့စရိတ် 2 သိန်းခွဲ၊ အရှင်မွေးဖွားပြီးရေ နောက်ပိုင်းမှာလေ့ ထောက်ပံ့စရိတ် ဖဲသာ 2 သိန်းခွဲ ထောက်ပံ့ပီးလွှင့်ဖို့လို့ သိရပါရေ။ အရှင်မွေးဖွားချိန်ကစလို့ အသက် 5 နှစ်ပြည့်ရေအထိ အာဟာရပြည့်ပြည့်ဝဝ ကျွေးမွေးနိုင်ဖို့နဲ့ အသုံးအဆောင်ပစ္စည်းတိ ဝယ်ယူနိုင်ဖို့ အရှင်တစ်ယောက်အတွက် တစ်လကို ထောက်ပံ့စရိတ် 1 သိန်းကျပ်အထိ ဆပြီးကေ ထောက်ပံ့လွှင့်ဖို့လေ့ ဖြစ်ပါရေ။ ရောင်ချောင်းတိအပြင် အရှင်အသက် 6 နှစ်ကနေ အသက် 10 နှစ်ပြည့်ရေအထိ အာဟာရပြည့်ပြည့်ဝဝ ကျွေးမွေးနိုင်ဖို့နဲ့ အသုံးအဆောင်ပစ္စည်းတိ ဝယ်ယူနိုင်ဖို့ အရှင်တစ်ယောက်အတွက် တစ်လကို ထောက်ပံ့စရိတ် 5 သောင်းကျပ် ထောက်ပံ့ပီးလွှင့်ဖို့သင့်လို့ သိရပါရေ။ ရခိုင်အမျိုးသားအဖွဲ့ချုပ်ပေါ့နော်၊ အဲ့ဒီမှာ တာဝန်ထမ်းဆောင်တဲ့ ဥပမာ ပညာရေးဌာနရှိမယ်၊ ကျန်းမာရေးဌာနရှိမယ်၊ အုပ်ချုပ်ရေးဌာနရှိမယ်၊ စသည်အားဖြင့်ပေါ့နော်၊ အဲ့ဒီဌာနတွေမှာ တာဝန်ထမ်းဆောင်တဲ့လူတွေ သူတို့ပံ့ပိုးပေးမယ်ဆိုတာက အစိုးရတစ်ရပ်မှာ တာဝန်ခံမှုရှိတဲ့အရာကို ပွင့်လင်းစွာ ဖော်ပြတာဖြစ်တယ်။ နောက်တစ်ခုက ဒီလိုလုပ်ဆောင်တဲ့အချိန်မှာပေါ့၊ တိုင်းပြည်ရဲ့ ဟိုဟာပေါ့နော်၊ တည်ဆောက်ဆဲကာလပေါ့၊ ဟိုတည်ဆောက်ဆဲကာလကို သွားမယ့်အချိန်မှာ ဒီလိုမျိုးပံ့ပိုးမှုတွေက အရမ်းအရေးကြီးတယ်လို့ မြင်တာပေါ့။ ဒီလိုမျိုးပေးခြင်းအားဖြင့် ဒီအာရက္ခပြည်သူအစိုးရအနေနဲ့ ရေရှည်သွားနိုင်မဲ့ ဒီတကယ်ကောင်းမွန်တဲ့ပေါ့လေ၊ တာဝန်ခံမှု၊ တာဝန်ယူမှုရှိတဲ့ အစိုးရတစ်ရပ်ဖြစ်တယ်ဆိုတာကို ဖော်ပြတာဖြစ်တယ်လို့တော့ ကျွန်တော်ကတော့ မြင်တာပေါ့။ ဌာနဆိုင်ရာက ကျားမဝန်ထမ်းတိ အိမ်ထောင်ပြုခွင့်ကျလို့ အိမ်ထောင်ပြုကေ ဌာနချုပ်ကနေမန လဖွေ ဖဲသာ 10 သိန်း ထောက်ပံ့ပီးလွှင့်ဖို့လို့ သိရပါရေ။ ဌာနဆိုင်ရာဝန်ထမ်း ယောက်ျားနဲ့ အရပ်သူ ယင်းပင်မဟုတ်ကေ ဝန်ထမ်းမမနဲ့ အရပ်သားတို့ အိမ်ထောင်ပြုခွင့်ရကေ ဌာနချုပ်က လဖွေ ဖဲသာ 7 သိန်း ထောက်ပံ့ပီးလွှင့်ဖို့ ဖြစ်ပါရေ။ လဟိန်းအာရက္ခတပ်တော်ရေ မြို့နယ် 15 ခုကို အပြီးသတ်သိမ်းပိုက်ထားပနာ အုပ်ချုပ်ရေး၊ တရားစီရင်ရေး၊ ကျန်းမာရေး၊ ပညာရေး စတဲ့လုပ်ငန်းကို ကိုယ်ပိုင်အုပ်ချုပ်မှုစနစ်နဲ့ လည်ပတ်နေပါရေ။ ရခိုင်ပြည်တည်ဆောက်ရေးမှာ ပါဝင်နိုင်ဖို့ မွတ်စလင်မြန်မာတိ၏ အခန်းကဏ္ဍမြှင့်တင်ရေးကို AA က ဆောင်ရွက်နေပါရေ။ ရခိုင်ပြည်မှာဟိရေ မွတ်စလင်မြန်မာတိ၏ အခန်းကဏ္ဍ စွမ်းရည်မြှင့်တင်ရေးအတွက် အာရက္ခတပ်တော်က ဦးဆောင်ပြီးကေ ရခိုင်ကျောင်းသားသမဂ္ဂတိ၊ ရခိုင်ကကျောင်းသားတိ၊ ဌာနဆိုင်ရာဝန်ထမ်းတိနဲ့ ပူးပေါင်းပနာ မွတ်စလင်မြန်မာတိနဲ့ တွေ့ဆုံဆွေးနွေးပွဲ အခမ်းအနား ပြုလုပ်နေရေလို့ ဒေသခံတိဘက်က သိရပါရေ။ ပြီးခဲ့တဲ့ရက်ပိုင်းကစလို့ အာရက္ခတပ်တော် ထိန်းချုပ်ရာ မြို့နယ်တိမှာ အခုပိုင် တွေ့ဆုံဆွေးနွေးပွဲ အခမ်းအနားတိ ပြုလုပ်ခစွာလေ့ ဖြစ်ပါရေ။ လူမျိုးဘာသာ အသားအရောင် မခွဲခြားဘဲ တန်းတူအခွင့်အရေး ရပိုင်ခွင့်တိ၊ တိုင်းပြည်တည်ဆောက်ရေးမှာလည်း ခွဲခြားမှုမဟိဘဲ ဝိုင်းဝန်းကူညီတည်ဆောက်ဖို့ တာဝန်ဟိပနာ မြန်မာတိအပြင် မွတ်စလင်မြန်မာတိလည်း ပါဝင်လာစေဖို့ ရည်ရွယ်ချက်နဲ့ ကွင်းဆင်းဆောင်ရွက်နေစွာ ဖြစ်တယ်လို့ ယင်းထဲမှာ ပါဝင်ရေ လူတစ်ယောက်က ပြောပါရေ။ ယင်းအပြင် ရခိုင်ပြည်တည်ဆောက်ရေးမှာ မွတ်စလင်မြန်မာတိ၏ အခွင့်အရေး၊ ကျားမ တန်းတူညီမျှမှုကို အဟန့်အတား ဖြစ်စေနိုင်ရေ ဘာသာရေး ဓလေ့ထုံးတမ်းတိနန့် လူမှုရေး စံသတ်မှတ်ချက်တိ မွတ်စလင် မမတိ၏ စွမ်းဆောင်မှုကိုလည်း အသိအမှတ်ပြု ဆွေးနွေးခရေလို့ သိရပါရေ။ အာရက္ခတပ်တော်ကလည်း အုပ်ချုပ်ရေး၊ တရားစီရင်ရေးနန့် အခရာကဏ္ဍအသီးသီးမှာ မွတ်စလင်တိကိုပါ တာဝန်ထမ်းဆောင်နိုင်ဖို့ အလေးထား ဆောင်ရွက်လိုဟင်းရေလို့ မွတ်စလင်တိက ပြောဆိုထားခဲ့ပါရေ။ ရခိုင်ပြည်မှာ ရခိုင်အပါအဝင် မြို၊ သတ်၊ ခမိန်၊ ဒိုင်းနက်သက်ကမ၊ မရမာ၊ ကမန်၊ ချောင်းနန့် မွတ်စလင်ရို့ ယှဉ်တွဲနေထိုင်နေခဲ့ကြလေ ဖြစ်ပါရေ။ စစ်တွေမြို့မှာ ALP က စစ်ဘေးရှောင်တိကို ဖဲသာပိမနာ စစ်တောင်တန်းတက်ဖို့ စီရင်နေပါရေ။ စစ်ကောင်စီ ထိန်းချုပ်ထားရေ ရခိုင်ပြည် စစ်တွေမြို့မှာ ဒေါ်စုမရာဇာလင်း ဦးဆောင်ရေ ALP ပါတီက စစ်ဘေးရှောင်တိကို ဖဲသာပိမနာ စစ်တောင်တန်းတက်ဖို့ စီရင်နေရေလို့ သိရပါရေ။ စစ်တွေမြို့ထဲက ဘုန်းကြီးကျောင်းတိမှာ စစ်ဘေးရှောင် ထောင်နဲ့ချီ ခိုလှုံနေကြပြီးကေ ယင်းစစ်ဘေးရှောင်တိကို ALP က စစ်ကောင်စီ ခွင့်ပြုချက်နန့် လိုက်လံစီရင်နေစွာ ဖြစ်တေလို့ သတင်းရင်းမြစ်က ပြောပါရေ။ ယင်းအပြင် တောင်တန်းဆောက်ရေ လူတိကိုလည်း ဖဲသာနန့် တခြားစားနပ်ရိက္ခာ ထောက်ပံ့ထားပြီးကေ ပြန်ထွက်လို့မရအောင် ကတိကဝတ်တိနန့် လုပ်ဆောင်နေရေလို့ သိရပါရေ။ ကုန်ခမ်းရေ မတ်လ နောက်ဆုံးအပတ်က စစ်တွေမြို့ မင်းကန်အကွက် 4 မှာ လူ 50 လောက်ကို ALP က စစ်တောင်တန်း ပင်းခပါရေ။ ဖေဖော်ဝါရီလ နောက်ဆုံးအပတ်ကလည်း ALP စွာ သူရို့ စစ်တောင်တန်း ပင်းထားရေ စစ်တွေမြို့ မင်းကန်အကွက် 2 က လူငယ် 50 လောက်ကို ဒကစ ဌာနချုပ်နန့် ရဲတပ်ရင်း 12 ကို ပို့ဆောင်ခရေလို့ စစ်ရေးသတင်းရင်းမြစ် တစ်ယောက်ဘက်က သိရပါရေ။ ယင်းကိစ္စနန့် ပတ်သက်လို့ ALP တာဝန်ရှိ ဒေါ်စုမရာဇာလင်းနန့် ခိုင်သူရီရို့ကို DMG က ဆက်သွယ်ဖို့ ကြိုးစားခကေလည်း အဆင်မပြေခပါ။ စစ်တွေမြို့မှာ ကျေးရွာပေါင်း 20 ထက်မနည်းက ကျေးရွာသားတိကို စစ်ကောင်စီက အတင်းအဓမ္မ နှင်ထုတ်ခစွာကြောင့် မြို့ထဲက ဘုန်းကြီးကျောင်းတိမှာ နေထိုင်နေကြရပါရေ။ လက်ရှိ စစ်တွေမြို့နယ်အတွင်း စစ်ကောင်စီနန့် AA ရို့စွာ နှစ်ဖက် အပြန်အလှန် ပစ်ခတ်မှုတိနန့် တိုက်ပွဲဖြစ်ပွားနေပြီးကေ စစ်တွေမြို့ကို စစ်ကောင်စီက လုံခြုံရေး တင်းကျပ်ထားစွာကြောင့် ဒေသခံအများစုမှာ မြို့ထဲမှာ ပိတ်မိနေကြပါရေ။ စစ်သုံ့ပန်း မိသားစုဝင် 200 လောက်ကို AA က ထပ်လို့ လွှတ်ပေးလိုက်ပါရေ။ မင်းပြားမြို့သိမ်းတိုက်ပွဲအတွင်း ဖမ်းဆီးရရှိထားရေ စစ်သုံ့ပန်း မိသားစုဝင် 170 ကို အာရက္ခတပ်တော် AA က ပြန်ပြီးကေ လွှတ်ပေးလိုက်တေလို့ သိရပါရေ။ စစ်သုံ့ပန်း မိသားစုဝင် အမျိုးသား 26 ယောက်၊ အမျိုးသမီး 83 ယောက်နန့် အရှေ့ 61 ယောက်ကို သန်းခေါင်အကျော်နေ့မှာ စစ်သုံ့ပန်းဥပဒေနန့်အညီ လွှတ်ပေးခရေလို့ သိရစွာပါ။ သူရို့ကို အခမ်းအနားပြုလုပ်ပြီးကေ မိသားစုဝင်တိဘက်ကို ပြန်ပြီးကေ အပ်နှံလိုက်စွာ ဖြစ်တေလို့ AA နန့် နီးစပ်တေ သတင်းရင်းမြစ်တိဘက်က သိရပါရေ။ တိုက်ပွဲ တစ်နှစ်ကျော်အတွင်း AA သိမ်းပိုက်ထားရေ ရခိုင်က မြို့နယ် 14 ခုနန့် ပလက်ဝမြို့နယ်တိမှာ စစ်သုံ့ပန်း မိသားစုဝင် ထောင်နဲ့ချီကို ဖမ်းဆီးရမိထားပါရေ။ ဖမ်းဆီးရမိထားရေ စစ်သုံ့ပန်းတိထဲက မကြာမကြာ AA က လွှတ်ပေးနေပြီးကေ ပြီးခဲ့ရေ ဖေဖော်ဝါရီလကလည်း စစ်သုံ့ပန်း မိသားစုဝင် စုစုပေါင်း 300 ကျော်ကို နှစ်သုတ်ခွဲပြီးကေ လွှတ်ပေးခပါရေ။ တိုက်ပွဲကာလအတွင်း လက်နက်ချအညံ့ခံရေလူတိ၊ အလင်းဝင်ရေလူတိ၊ ဖမ်းဆီးရမိလူတိကို ပုံစံအမျိုးမျိုးနန့် ထိန်းသိမ်းထားရေ စစ်သုံ့ပန်းတိကို နိုင်ငံတကာ စစ်ဥပဒေနန့်အညီ ကောင်းကောင်းမွန်မွန် စောင့်ရှောက်ထားရေလို့ AA ဘက်က ပြောဆိုထားပါရေ။ မိသားစုကိုးယောက်၏ ဝမ်းရေးဝန်ကို 500 ပီးကေ ထမ်းဆောင်ပေးနေရေ လူတစ်ယောက်အကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါရေ။ စစ်ပွဲဒဏ်ကို ခံစားနေရရေ ရခိုင်ပြည်မှာ နေရပ်စွန့်ခွာသူ 7 သိန်းနီးပါးအထိ ဟိန်းလာနေပြီးကေ သူရို့တိစွာ စားဝတ်နေရေး၊ ကျန်းမာရေး၊ လုံခြုံရေးစရေ စိန်ခေါ်မှုမျိုးစုံနန့် ရင်ဆိုင်နေကြရပါရေ။ ကူညီထောက်ပံ့မှုကလည်း နည်းပါးရေအတွက်ကြောင့် ကြုံရာကျပန်းအလုပ်တိနန့် ထမင်းနပ်မှန်ဖို့အရေး မနည်းရုန်းကန်နေကြရပါရေ။ ယင်းအထဲမှာ အသက် 50 အရွယ် ဒေါ်ခိုင်ဝင်းလည်း တစ်ယောက်အပါအဝင်ပါ။ သူမစွာ ပုဏ္ဏားကျွန်းမြို့ ဇာတိဖြစ်ပြီးကေ စစ်ဘေးရှောင်ဘဝနန့် နေထိုင်နေစွာ တစ်နှစ်ကျော် ဟိန်းခရာပါ။ အိမ်ထောင်ဦးစီး ဆုံးပါးလိုက်ရာ ဖြစ်ရေအတွက်ကြောင့် သားသမီး ခြောက်ယောက်အပြင် မြေးသုံးယောက်နန့်တတူ နေထိုင်နေစွာပါ။ သားသမီးနန့် မြေးတိက အသက်ငယ်သေးရေအတွက်ကြောင့် အလုပ်လုပ်ဖို့လည်း မဖြစ်နိုင်ပါ။ သားသမီး ခြောက်ယောက်ထဲက အကြီးဆုံးသမီးမှာလည်း လင်ယောက်ျား မရှိပါ။ ယင်းအတွက်ကြောင့် ဒေါ်ခိုင်ဝင်းက မိသားစုအားလုံး၏ စားဝတ်နေရေးအတွက် သူကပဲ တာဝန်ယူထားရပြီးကေ အကြီးဆုံးသမီးဖြစ်သူက အိမ်မှုကိစ္စအဝဝကို တာဝန်ယူပေးထားပါရေ။ ဒေကာလမှာ သာမန်လူဦးရေ နည်းရေ မိသားစုတိတောင် ရပ်တည်ဖို့ ခက်ခဲရေအချိန် ဒေါ်ခိုင်ဝင်းရို့ပိုင် မိသားစုဦးရေ များရေ လူတိအတွက်ကတော့ခ စားသောက်ရေး ပြေလည်မှုက ပြောပြဖို့တောင် မလိုပါ။ ငေါ် နေလို့မရ ထိုင်လို့မရ လျှောလာ ငေါ်စာ။ အေ ခုတော့မှ လျှောနေ ငေါ်စာ။ ငေါ် အခေါက်က မကောက်ကောက်မကြ ကိုမကတကော အေကတကော ပနေရစာ။ ငေါ် အခေါက်ကြစာ မမူ။ ကျွမ်းကို အေပေ အေနော်နဲ့ တရရှောလောင်ကို အေလောင် အေဟာထမျိုးသိ တဘဲလုံး ပေပလေးလို့ တယ စေခုံးနဲ့ ပလေးလို့ တကောမထော ငေါ်စာ။ အေဘူးကြဟာ အယံခါရိုးစကေ ဆောက်ခါရိုးစကေ ငေါ်ရာကီကရိုင် ဘာဒီမှာ သုံးဘော ပရိုင် အေဘူးမရ အေဘူး ငေါ်ရာလို့ ကိုမရရ အခုံးငေါ် အခုံးမကြလို့။ ဖြာသော့မျိုးမလို့ ငေါ အခိုမကျ။ ဒေါ်ခိုင်ဝင်းစွာ မိသားစု ကိုးယောက်၏ တစ်နေ့တာ စားသောက်ရေး ဖူလုံဖို့အတွက် မြို့ချုပ်တိမှာ ငါးရှာပြီးကေ ရုန်းကန်ပီးနေပါရေ။ ငါးဖမ်းပိုက်၊ ကွန်၊ စက်လှေစရေ ပစ္စည်းကိရိယာတိနန့် ငါးဖမ်းစွာတော့ မဟုတ်ပါ။ တွင်းအောက်ငါးတိကို လိုက်ရှာဖမ်းယူပြီးကေ ရောင်းချစားသောက်နေစွာပါ။ ဒေါ်ခိုင်ဝင်း၏ တစ်ရက်ဝင်ငွေစွာ အများဆုံး ဖဲသာ 2 သောင်း ရဟိန်းပါရေ။ ယကလည်း နေ့တိုင်း ရောင်းဝယ်ရစွာတော့ မဟုတ်ပါ။ တွင်းအောက်ငါးတိကို မြစ်ကမ်း ချောင်းကမ်းစပ်တိမှာ ဖြောက်ရီအတက်အကျပေါ် မူတည်ပြီးကေ ဖမ်းယူရစွာ ဖြစ်တဲ့အတွက်နန့် ငါးဖမ်းမရရေ နေ့တိလည်း ရှိရေအတွက်ကြောင့် ပုံမှန်ဝင်ငွေ မဟိန်းလို့ ပြောပါရေ။ ဒေပ ငါးဖမ်းလို့မရရေ နေ့တိမှာဆိုကေ ထမင်းကို ဆားနန့် စားသောက်ရစွာကလည်း သူမတို့ မိသားစုအတွက်ကတော့ ကျန်သားရနေရလို့ ဆိုရဖို့ ဖြစ်ပါရေ။ ဆားနန့် စားရ နေ့တုန်းက နေ့မျိုးရီ ယပ စားရ။ ယကေ ငါးနန့် စားခါစား ငါးနန့်တော့ မစား နေ့မျိုးဝဲ ဟောင်းရှိကြည့်ရှိနန့်တော့ စားစားပဲ။ ယ ဆားနန့် စားနေ့ကို တရာ ရှာကီလို ငါးရနေ့ ငါးရှာလို့ရနေ့ဆို ဆားနန့် စားရ။ ယ ကျန်က မကျန်ခါ မကျန်ခါ ဆား တစ်ခုနန့်ဆို တစ်ခုနန့် စားပကေ။ ယ ကိုယ်မဝင်နိုင်လည်း ဝင်နိုင်ပဲ စားပခါပဲ။ စစ်ရေးကြောင့် အိုးအိမ်စွန့်ခွာရရေ လူတိစွာ ယာယီခိုလှုံနေကတ်တေ နေရာတိမှာ စားဝတ်နေရေး ကျပ်တည်းမှုဒဏ်ကို ခေါက်စီစွာ ရင်ဆိုင်ပနာ နေ့ရက်တိကို ဖြတ်ကျော်နေကြရပါရေ။ ပုဏ္ဏားကျွန်းမြို့နယ် တစ်ခုလုံးကို အာရက္ခတပ်တော်က ထိန်းချုပ်ထားရာ ဖြစ်ကလည်း စစ်တွေမြို့ကနေ လှမ်းပစ်နေရေ စစ်ကောင်စီ၏ လက်နက်ကြီး အန္တရာယ်ကြောင့် ပုဏ္ဏားကျွန်းမြို့က စစ်ဘေးရှောင်တိစွာ မြို့ထဲကို ဝင်ရောက်နေထိုင်ခွင့် မရခဲ့သေးပါ။ ဇာပိုင်ပိုင် ဖြစ်ဖြစ် ဒေါ်ခိုင်ဝင်းကတော့ ကိုယ့်နေရပ်ကို ပြန်ခွင့်ရဖို့အရေး မျှော်လင့်နေရေလို့ ဆိုပါရေ။ လက်ဟိန်း ဒေါ်ခိုင်ဝင်းတို့ မိသားစုစွာ ပုဏ္ဏားကျွန်းမြို့နယ် ယိုငုံရွာအနီး မြစ်ကမ်းနားမှာ ယာယီတဲထိုးပနာ နေထိုင်နေကတ်စွာပါ။ နေရပ်ပြန်ဖို့ကလည်း မသေချာသေးရေအတွက်ကြောင့် လာဖို့ မိုးရာသီ မရောက်ခင် လုံခြုံရေ အမိုးအကာအောက်တစ်ခုကို ရောက်ဖို့အရေးက ဒေါ်ခိုင်ဝင်း အလိုလားဆုံး ဆန္ဒတစ်ခု ဖြစ်နေပါရေ။ အေတစ်ပတ် အကျွမ်းတို့ DMG သတင်းဌာနက တင်ဆက်တေ ရုပ်သံအစီအစဉ်စွာ ဒေနက်မှာပဲ ပြီးဆုံးပါပြန်။ ကြည့်ရှုအားပေးခခဲ့တေ မိတ်ဖက်ပြည်သူအပေါင်းတို့ကိုလည်း ကျေးဇူးအထူးတင်ရှိပါရေ။ နောက်ပတ်တိမှာလည်း စိတ်ဝင်စားဖို့ကောင်းရေ သတင်းတိနန့်တတူ ဒေအစီအစဉ်မှာ ပြန်လည်ဆုံတွေ့ခဲ့ပါမယ်။